ܐܢܐ ܐܝܬ ܠܝ ܠܐܟܐ ܬܘܪܓܡܐ ܕܝܘܢ ܫܩܝܠܐ ܡܢ ܚܕ ܟܬܒܐ ܫܡܗ ܝܠܗ Kurds and Christians، ܝܠܗ ܗܝܙܠ ܘܡܪܓܠܝܘܬ ܕܝܢܐ ܟܬܝܒܐ ܬܘܪܢܬܘ. ܐܗܐ ܝܢܐ ܦܘܫܩܘܗ ܠܐܢܓܠܝܣ. ܓܪܒܢ ܦܫܩܢܗ ܒܠܫܢܐ ܕܓܢܢ ܩܐܠܘܟܘܢ. ܟܬܒܐ ܕܝܠܗ ܢܘܗܪܐ ܕܨܢܕܘܩܐ ܕܡܪܝ ܪܘܝܠ ܫܡܥܘܢ ܒܟܬܒܐ ܩܐ Archbishop of Canterbury. ܒܟܬܒܐ ܝܠܗ ܡܢܚܐ ܕܡܪܝ ܪܘܝܠ ܫܡܥܘܢ. ܪܘܝܠ ܫܡܥܘܢ ܒܝܕ ܛܝܒܘܬܐ ܕܐܠܗܐ ܦܛܪܝܪܟܐ ܘܩܬܘܠܝܩܐ ܕܡܕܢܚܐ، ܫܠܝܛܐ ܝܢ ܡܚܟܡܢܐ ܕܥܕܬܐ ܥܬܝܩܬܐ ܕܟܠܕܝ̈ܐ. ܥܕܬܐ ܕܓܢܢ، ܦܛܪܝܪܟܐ ܒܓܢܗ ܒܩܪܝܐ ܝܠܗ ܥܕܬܐ ܕܟܠܕܝ̈ܐ. All who accept our peace, we Eastern Chaldean Nestorians, although we are reproached amongst the nations and an abomination accursed among the people. ܠܐ ܡܨܢ ܐܢܐ ܐܗܐ ܡܢܕܝ ܐܡܪܢ ܒܣܘܪܬ ܡܢ ܣܒܒ ܚܕ ܠܫܢܐ ܕܓܢܢ، ܡܢ ܣܒܒ ܝܠܗ ܚܕ style ܕܡܟܦܬܐ ܕܓܢܐ ܪܒܐ ܚܝܠܢܐ. ܐܝܢܐ ܒܥܝܢ ܐܡܪܢ ܒܐܡܪܐ ܝܠܗ ܩܐ ܓܢܢ ܐܘܦ ܪܒܢ ܝܘܢܢ، we Eastern Chaldean Nestorians، ܐܚܢܢ ܟܠܕܝ̈ܐ ܡܕܢܚܝ̈ܐ ܢܣܛܘܪ̈ܢܝܐ. ܘܩܐ ܦܪܩܬܐ ܕܟܬܒܐ، ܩܐ ܓܪܫܬܐ ܕܪܡܝܐܝܕܐ ܕܝܗ، ܒܟܬܒܐ ܝܠܗ، ܟܐ ܩܕܡܝܬܐ ܡܢܕܪܫ ܒܚܙܝܐ ܝܘܢ ܐܢܐ ܐܗܐ ܡܢܕܝ ܓܘ ܟܬܒܐ ܕܝܢ، The Chaldean October، ܬܫܪܝܢ ܟܠܕܝܐ، ܡܒܝܘܢܐ، ܝܥܢܝ ܗܘ ܣܘܪܓܕܐ ܥܬܝܩܐ ܡܦܠܘܚܐ ܝܠܗ، 8th of it, 1884 of Christ. ܐܢܝ ܝܗܘܐ ܬܪܝ correspondence ܕܝܢܐ published ܗܘܝܐ ܒ Archbishop of Canterbury, Lambeth Palace، ܕܝܢܐ ܚܕ library ܦܬܝܚܬܐ ܩܐ ܟܠ researchers ܕܕܘܢܝܐ ܕܐܙܠܝ ܘܫܩܠܝ. ܐܢܐ ܡܛܐ ܠܗܘܢ ܠܐܝܕܝ ܬܠܬܐ ܐܪܒܥܐ documents ܐܚܪ̈ܢܐ، ܒܥܝܢ ܩܕ ܡܕܥܢ ܠܗܘܢ ܩܐܠܘܟܘܢ، ܘܐܗܐ ܝܠܗ ܓܗܐ ܩܕܡܝܬܐ ܕܒܚܙܝܐ ܝܘܢ ܐܢܝ documents. ܐܢܝ ܝܢܐ ܦܬܩ̈ܐ ܕܣܝܡܝܕܐ. ܛܠܢܬܘ ܝܢܐ ܦܬܩ̈ܐ ܕܣܝܡܝܕܐ، ܕܩܫܘܬܐ، ܕܐܪܟܕܝܩܘܢܘܬܐ ܘܫܡܫܘܬܐ. ܚܕ ܕܐܢܝ ܝܠܗ، ܫܡܗ ܝܠܗ Mister ܐܕܡ ܐܝܣܚܩ، ܩܕ ܝܠܗ ܦܝܫܐ ܪܫܝܡܐ، ܦܝܫܐ ܝܠܗ ܟܬܝܒܐ ܒܝܕ ܡܪܝ ܚܢܢܝܫܘܥ، ܡܪܝ ܐܝܣܚܩ ܚܢܢܝܫܘܥ، ܒܫܢܬܐ ܕ1895. ܐܗܐ ܦܝܫܐ ܝܠܗ ܥܒܝܕܐ publish ܓܘ ܟܬܒܐ. ܘܗܘ ܡܢܕܝ ܕܐܢܐ ܓܗܐ ܩܕܡܝܬܐ ܓܘ ܚܝܝ ܚܙܐ ܠܝ ܩܕ ܠܐ ܝܘܢ ܗܘܐ ܚܙܝܐ ܐܗܐ ܡܢܕܝ، ܗܕܟܐ ܝܠܗ ܐܘܦ ܡܘܪ ܕܡܪܝ ܚܢܢܝܫܘܥ ܒܟܬܒܐ ܝܠܗ: ܡܚܝܠܐ ܚܢܢܝܫܘܥ ܡܝܛܪܦܘܠܝܛܐ ܕܟܠܕܝ̈ܐ. ܫܢܬܐ ܕ1895، ܫܢܬܐ ܕ1898، ܡܪܝ ܚܢܢܝܫܘܥ ܚܕ ܦܬܩܐ ܕܣܝܡܝܕܐ ܐܚܪܢܐ ܝܗܒܠܗ ܝܠܗ ܩܐ ܐܪܟܕܝܩܘܢ ܩܫܝܫܐ ܢܣܛܘܪܝܣ ܓܝܘܪܓܝܣ ܡܠܟ ܕܣܦܘܪܓܢ، ܕܝܠܗ ܗܘ ܩܫܐ ܩܕܡܝܐ ܕܝܠܗ ܒܐܬܝܐ ܕܥܕܬܐ ܕܡܕܢܚܐ ܠܐܟܐ ܓܘ ܫܝܟܓܘ ܫܢܬܐ ܕ1906. ܐܘܦ ܓܘ ܕܐܗܐ ܛܒܥܐ ܕܝܗ ܦܝܫܐ ܝܠܗ ܡܘܚܙܝܐ، ܘܒܐܡܪܐ ܝܠܗ: ܡܚܝܠܐ ܚܢܢܝܫܘܥ ܡܝܛܪܦܘܠܝܛܐ ܕܟܠܕܝ̈ܐ. ܦܬܩܐ ܕܣܝܡܝܕܐ ܕܬܠܬܐ ܝܠܗ ܡܘܦܠܚܐ ܒܝܕ ܢܘܗܪܐ ܠܨܢܕܘܩܐ ܕܡܪܝ ܝܘܣܦ ܚܢܢܝܫܘܥ. ܘܐܗܐ ܝܠܗ ܦܬܩܐ ܕܣܝܡܝܕܐ ܕܚܕ ܦܪܨܘܦܐ ܕܪܒܐ ܡܢܢ ܟܐ ܝܕܥܚ ܠܗ، ܡܘܢܝܚܐ ܝܠܗ، ܫܘܢܝܐ ܝܠܗ ܠܟܣ ܡܪܗ، ܝܠܗ ܫܡܫܐ ܓܝܘܪܓܝܣ ܕܐܫܝܬܐ، ܠܐܟܐ ܝܠܗ ܓܝܘܪܓܝܣ ܒܪܨܘܡܘ. ܕܡܘܕܘܝܐ ܝܠܗ ܢܘܗܪܐ ܠܨܢܕܘܩܐ ܕܡܪܝ ܝܘܣܦ ܒܘܬ ܟܠܗ ܕܐܢܝ ܕܝܠܝܬ̈ܐ ܕܐܝܬ ܠܗ ܩܐ ܗܕܐ ܝܗܒܘܠܐ ܝܠܗ ܐܗܐ ܦܬܩܐ ܕܣܝܡܝܕܐ، ܘܦܝܫܐ ܝܠܗ ܡܚܝܐ ܐܗܐ ܡܘܪ ܕܡܚܝ ܠܗ ܚܢܢܝܫܘܥ ܡܝܛܪܦܘܠܝܛܐ ܕܟܠܕܝ̈ܐ، ܫܢܬܐ ܕܐܝܪ 10 ܒܝܗ، ܫܢܬܐ ܕ1920.